ခန္ဓာရှိကိုသိရတဲ့အလုပ်ကြီးဝိပဿနာလုပ်တယ်ဘယ်လိုလဲပြတ်သွားလိုက်ခန္ဓာဘာရှိတယ်လဲ
နာမဇရူပဇာဣဒ္ဓတိကိစ္စတော့ညှိုးနေတဲ့အတွက်ဣဒ္ဓတိခန္ဓာကိုယ်မှာနာမဇသိသောသည်ရောရူပဇာဖောက်ပြန်တဲ့သဘောမျိုးသစ္စာတော့ဟုတ်တဲ့အတိုင်းအတိရှိဆရာမှန်ပါတယ်ခန္ဓာမှာဟုတ်တိုင်းအမှန်တိုင်းကြည့်မယ်ဆိုရင်သိမှုနဲ့ဖောက်ပြန်မှုနှစ်မျိုးရှိတယ်တဲ့ဒါသာသနာဘယ်ပါဘယ်နည်းဘယ်လဲဘယ်ဌာနမှာသွားကြည့်ဒီဒါပဲလို့မှန်ပါတယ်ဗျာမရှိတာဒါပဲဟုတ်အဲဒီအရှိဟာဘယ်လိုလုပ်လို့ရှိရလဲလို့ကြည့်ရင်သဘာဝတရားဟုတ်လားမှန်ပါဗျာဘာကြောင့်လဲဆိုသူရဲ့သဘာဝလက္ခဏာကိုကြည့်ပါတဲ့ဖောက်ပြန်တဲ့သဘောသိတတ်တဲ့သဘောဒါသဘာဝလက္ခဏာသဘာဝလက္ခဏာဆိုတာဒီလက္ခဏာတွေကိုဘယ်လူမှပြုလုပ်ဖန်တီးပြတာမဟုတ်ဘူးပြေဟုတ်မှန်ပါဗျာသူခန္ဓာကိုယ်ထဲမှာဖောက်ပြန်တဲ့သဘောကိုတွေ့ရင်သူ့သဘာဝလက္ခဏာတွေ့ဟုတ်လားမှန်ပါဗျာဘာလို့လဲဆိုဖောက်ပြန်တာပုံပုံလာကပုဂ္ဂိုလ်သတ္တဝါလုံးဆောင်ရင်မဟုတ်တဲ့ပြည့်တဲ့ပုဂ္ဂိုလ်ကလည်းဒါကဘာဘာညာညာလို့ပြောတာ။ဖြန်ပြီးတော့ပြည့်လို့မရတဲ့ကိစ္စသူ့နှကိုဟုတ်လားဟုတ်ပါပါဖောက်ပြန်တယ်လို့မြတ်စွာဘုရားအဲ့ဒီဖောက်ပြန်တဲ့သဘောဟာွားတဲ့မင်းတို့သိရင်မင်းတို့ဘာသာနဲ့ပြည့်ပြီးသိတင်နာပြီးရုပ်ပတိအင်းနဲ့မင်းတို့မဖြစ်ဘူးလားဗောခန္ဓာအောင်မရှိဘူးလားရှိတယ်အဲ့ဒါရုပ်ပတိဘောဖောက်ပြန်လားဘောခရလေးရှင်းပေးတယ်နော်မှန်ပါဗျာမြတ်စွာဘုရားသိရင်ကိုယ်ကပြီးအောင်ပြီးပဲဟုတ်လားအုံနေတာပြီးဟုတ်ပတိပူနဲ့တွေ့ရလည်းပဲဒါဖောက်ပြန်တယ်လို့ပဲသိလိုက်ဒီခန္ဓာကိုယ်ရဲ့ဖောက်ပြန်တယ်လို့ဆိုတော့လောက်အောင်ငြိမ်သက်မှုတည်သက်မှုခိုင်မာမှုမရှိတဲ့သဘာဝကိုသူကဘယ်လူရဲ့ဟိုလမ်းညွှန်ချက်မှမရှိဘဲနဲ့ဘယ်လူရဲ့အမိတ်ကိုနာခံပြီးတော့မှမဟုတ်တဲ့သူ့ရဲ့ပင်ကိုလက္ခဏာကိုပြတယ်ဟာခန္ဓာဘာမှဆိုတော့ဘလူအမိတ်မှနားထောင်တာမဟုတ်တော့ခန္ဓာစပြတာတဲ့ရူပန်ကြီးမင်းမသက်ပြောင်းလဲနေတဲ့ဒီခန္ဓာပုတ်ဟောင်းကိုသူအမှန်လိုက်ပြရဲ့မင်းတို့ခင်နဲ့တည်ကြမှုခိုင်မှုမရှိဘူးတော့ဒီခန္ဓာကိုဟောဒီလိုကြောင်းနဲ့စိတ်နဲ့ပူနဲ့အေးနဲ့ထုံနဲ့ကျင်နဲ့ရောပတိတိရူပန်ဖြစ်နေတဲ့ခန္ဓာလို့သူကဘလို့မှကြောက်လို့ဘလို့မှမိတ်ပေးတာဟောမှလောက်လို့ဖြစ်လောက်တာမဟုတ်ဘူးသူ့ရဲ့ပင်ကိုယ်ကဝါဝါဒါလို့ခန္ဓာပြောနေတာဟုတ်လက္ခဏာနဲ့ပြမှန်ပါဗျာဒါဒီလက္ခဏာကိုသဘာဝလက္ခဏာလို့ခေါ်တယ်သူပင်ကိုရှိဖို့မှန်ပါဗျာသစ္စာပိုင်းကြတော့သူကမပြောဘူးသဘာဝသစ္စာလေဩလားလားမှန်ပါဗျာဒါကိုသဘာဝဆိုရင်ခန္ဓာရဲ့ပင်အရှိသည်အဲသဘာဝလက္ခဏာဖြစ်တယ်လို့ပရမတ်ဖြစ်တယ်လို့သစ္စာထိုက်တယ်တရားလည်းဖြစ်တဲ့အတွက်သဘာဝသစ္စာဟုတ်လားမှန်ပါဗျာသစ္စာထိုက်တယ်ဆိုရင်သူကပြောင်းလဲမှုမရှိဘူးမှားတိုင်းမှန်ပါဗျာအဲခန္ဓာကိုယ်ရဲ့ဘယ်လိုမှလုံးကြံဖန်ပြီးမယူရတဲ့သူ့ပင်ကိုလက္ခဏာမှန်ပါဗျာအဲ့ဒီသဘာဝလက္ခဏာကိုရှုတယ်ကြည့်တယ်ဉာဏ်လေးယထာဘုဒ္ဓဆိုတာခန္ဓာရှိကိုသံမော့ပညာရှိတဲ့တိုင်သိဖောက်ပြန်နေတယ်ရှုတယ်ဟုတ်ပါဘူးဗျာဒါခန္ဓာဝတ်ဖောက်ပြန်နေတယ်ဆိုတာကိုလုံးကျစုတာလားသဘာဝဟုတ်ပြီသဘာဝဟုတ်ပြီဒီမှာလည်းစုတာလုံးကျစုအောင်လားသဘာဝဟုတ်ပြီသဘာဝဟုတ်ပြီသဘာဝဒီနည်းသူတော်ပုဂ္ဂိုလ်သတ္တဝါလုံးထောက်တာလားသူ့ရဲ့ပင်ကိုလားဝိပဿနာရှုတယ်ဆိုတဲ့ဥဒ္ဒါရဲ့ဘေးဟာသူ့သူကပုဂ္ဂိုလ်သတ္တဝါဖန်ပြီးကျကြည့်ရမှာကင်းတဲ့သဘောကိုပြဟုတ်လားဟုတ်ပါရဲ့သူ့ရဲ့သဘောကကိုယ်တည်းကကြည့်လာဆိုရင်အညစ်အကြေးကိုဖန်တီးနေတာမဟုတ်တဲ့အတွက်အညစ်အကြေးလွတ်မှန်ပါရဲ့အဲ့တော့သူ့ကိုကြည့်တဲ့နေရာဘာလဲပဲပမ္မာကံကပြီးဟိုးနေဒီနေဆိုပြီးတော့ဒီဘက်ကိုလိုက်တယ်ဟိုဘက်ကိုလိုက်တယ်ဘယ်လိုက်တယ်အသိဉာဏ်နဲ့ဆိုသိလို့မရသိရင်လည်းမမှန်ဘူးဘယ်မလိုက်တယ်အသိဉာဏ်နဲ့အေဒီခေါ်ပိတ်ခွေဥပေါင်းအာတိအနုပကမဘက်ကိုအဖုံးကိုမလိုက်ဖက်နဲ့မဒီမှာပြိတာအလဲလိုင်းရောဖြောင်းရောက်ပြီးဘုမတို့ကမကြည့်နဲ့ဘပ်လိုက်နဲ့မှန်မှန်နဲ့သတိကိုဆုံးလို့ရမှန်ပါဗျာငါတို့ကခန္ဓာကိုယ်ရငါသဘာဝတော့မကောင်းတာကြီးကိုမဲကောက်ဝပြင်းပြီးပြိလိုက်ပါဆိုရဲဘက်ကိုလိုက်ပြီးတော့ပြီးရင်ဒါလည်းမပေါ့ဘူးတို့ဒီခန္ဓာလည်းသူ့သဘာဝလာကြောက်ဝပြောင်းသွားပြီးတော့ဒီလိုသိပါလို့လောက်ဆောင်ခွေရောရှိလားမရှိပါဘူးဗျာမရှိပါဘူးဝိပဿနာလို့ကသေးသေးချာကြည့်လေစဉ်းလေလေဖြောက်လေလေရိုးလေလေမှန်လေလေဟုတ်လားဒါမို့ဒီတရားနိဗ္ဗာန်ရတယ်ဆိုတာဘာသာလို့လဲဖြောက်မှမှန်ကန်ပြီးတော့ဘုရားကနေဒီပေါ်ရည်သားဆိုတာဒါမို့သူတို့တရားအထုတဲ့ပုဂ္ဂိုလ်တော့တချို့ပုဂ္ဂိုလ်တွေပြောရတယ်တရားအထုခြင်းဒီနိဗ္ဗာန်ရဖို့လို့ဆိုတဲ့ပုဂ္ဂိုလ်ကတရားအထုတဲ့ယောဂီဆိုတော့ဓမ္မားတယ်ဟုတ်ဘာလို့ဒီလိုသူကတော်တော်ယူရတော်တော်ခက်တာလေနိဗ္ဗာန်ရရင်တော့အထုတဲ့ကိစ္စကြီးမဟုတ်ဘူးဝိပဿနာရှိတာကနိဗ္ဗာန်လို့ပေါ်လို့လောကဖယ်တာခန္ဓာရှိကိုသိနေတာအမှန်တိုင်းသူကပို့သွားကြီးကိုယ်သွားလို့လုပ်ရတာပေါ့မှန်လိုက်တဲ့ကိစ္စ
没有不得啥为你啊不得咯。我那边路的说为你啊不把这个干的给你这个路就要来了。这家生来就要他不得见了这个哎呀对吧。要他不得见见不见见老干的嘛都我见不得吧。哎呦对的要看那些有地方没说你说啥去吧去吧。有不嘛那不嘛看来细数的他娃娃的也不嘛这样。तरी दबावा दिया परबाटा दिया हूँ दबावा बे जा परबा बे जा मामल भी मैं असोज हूँ अजीज हूँ सुल दिया हूँ तो दिया मैं दबावा दिया हूँ माँ को लोगों को योगन फांदी के मबावे भी दे दो सुल आने ने आप ऐसे का पैसे सुअर बोलो हाँ तो सुल आने दिया दाउ बुजुर्ग ना बच्चों नमरुवा मटरों उदाइन्यो तत्वों पुकलों पालियां वाम ऐरा न ठीठी नहीं था किसी पुकों तत्वों माहू जागा ले हो गए लो जिलों अभी नहीं अप्पियां हुआ है अब ऐरगा पे हूँ चावे जुबान है थोड़ा लाइसेंस आजी दो डाटो ने ने रे बिसा लाइसेंस आजी दो हो भालो हो जाए अब ऐसे रो आगे लोग ही था जब क्या ऐ नहीं भी तो परमाणु नहीं मिले चाहिए बाजी ये तो हम मत किते तो ऐरी अभी ने दो आए अनेरो ऐरी अभी ने दे चेंबे अब बढ़ेगा भाई होगा ही ना हाँ कि ना हम शिफ्ट है ने दिया बे द्वारे उधर आप लोग कि लंग द्वारा हाँ आप लोग अभी देखा रहा जो कि लंग द्वारा है यो कि लंग मत किते चलो कि लंग क्या जो लोग लोगारे मने जब मत चला थे तो यहाँ आसु दो महीने रुके आ जाओ जाओ जब उन्हें खाना उबासी हुआ फाउंड जाने फाउंड जाने फाउंड जाने आप भी जाते तो वो भी जाते कई जम्मू किधर उजाओ आसु ने अरे दिन दिए दे चिंया कई जम्मू किधर थे आगे लोग मुकिधर थे हाँ बस तेरा पौधा पड़ी में जब गौर बोगा प्याज़ ने दिया हो प्याज़ प्याज़ ने दिया तो खाना हुआ सीधे ने उसा हो सीधे सी द्वारे तो वो रे ना प्याज़ ने उसा प्याज़ तो नीलो ये सीधे सीधे उसा सीधे तो सीधी में प्याज़ में कैसा भी तू बताई था ना तो प्याज़ वालों जाला वो देखो जैसा सीधे बुरी खाना आचाओ मत भाभी हो चला खाना लगोरे कुबर भी ये नहीं डूबा दे सकते हैं ऐ तो कुबर ले ला ले जिन और डूबा दे जावाले ऐ लोटी द्वारा हमारो उधर ना लोगा क्यों चला है खाना है पेंगोशी हो साबी रो जब पक जाने के लिए अम्मा बे खाना मशीन नहीं जाते तो वाले अपुन बे खाना मशीन ही � लगा योगी लोग ऐ ये साइज़ हो या बाम में बापू माँ बोले हैं ऐ दिल्ली जा रही था क्यों ना क्यों नहीं जा रही था जाऊँगा तेरे वहाँ परमात भी लो अबे रे गाबे चलो ऐ तो वही बात है ना आलू माँ काया होगी ना सही था परमात भी बोल दो चुप जाने जब दिया जब आलू पड़ा ऐ मेरा है परमात � परमा गुदी जाए दिखाओ जो ले जाना है को जाओ गुदी जो ले जाए फिर बुरो सब दुआ सुरे उलामा है अब ऐसा दुआ ही लोगों अगला समाधान का नामा सब जरो अपाया तक आ गया दिल्ली में समाधान का नामा सब दिन में लियो पोसा नहीं है बुरो सा आ सब जरो अपाया अब ले बुंदुगी तक आ गया दिल्ली कोई नहीं � जाओ मेरे पास अब क्या बाधा नहीं तू ऐ दोनों क्या बाधा है तू माँ पमाता दासा नामा सुरे महिले और तो सारे बुरु जान जिकन लो मम्मी ने तेरी बजाओ जो तू अपाव याने अपाव याने जी चला तू अपेरे का अपेरे को आयो को किसा कुछ करने का नो ऐ तो खाने को अपाव याने तो मांगना सुमाने अपाव याने तो खाई मारे तीजी ने आटा वे नहीं सा दूंगा लगा मैं जरूर अपने ने मार तेरे साथ भी आऊं लाभ मरे ही माँगूंगा सुनो कुकु कुकु जो उन्हें लगे
အဲ့လိုရှိတဲ့ဥစ္စာအမြဲပေါ့လေငါချမ်းသာအောင်အဲနောက်တော့ခိုင်မာတဲ့သဘောဖြစ်ဖြစ်အောင်ဆိုလို့ရလာပဲရတာသာကျုပ်ကအဲ့လားကိုလုပ်ခြင်းနဲ့လုပ်နော်လုပ်ဒါပုရုဇာအနေနဲ့တော့သေချာလုပ်တာပဲဒါခန္ဓာကိုယ်သဘောဝတရားပရမတ်ကိုသိအောင်လုပ်ကျုပ်သိနေတဲ့ပုဂ္ဂိုလ်တော့မပင်နိုင်သေးလုပ်တာပဲဟုတ်တယ်အဲ့လိုခန္ဓာသဘောတရားနဲ့ဒီလိုဒီခန္ဓာကိုယ်ပေါ်မှာအခုလားအပေတွေကပိတ်ပါတယ်ဆိုတဲ့ပရမတ်ကိုလက်ခံယူပြီးတဲ့ပုဂ္ဂိုလ်ကြီးဒီလက်ခံယုံကြည်တော့ပယ်တယ်ကပိတ်တယ်လို့အတူတရားကိုသာပြောတာ။အမှားတော့လက်ခံယုံကြည်လိုက်ကြတဲ့ကခန္ဓာကိုယ်ပေါ်မှာအသိပြောင်းတော့စေသာတရားအားထုတ်တော့အသိပြောင်းတော့ကိုယ်ရဲ့ခိုင်နဲ့ရဲတယ်ဆိုတဲ့ခန္ဓာကိုယ်ကထောက်ပြန်ပြောင်းလဲမငြိမ်မသက်တဲ့သဘောတရားဒီဝဲလို့ပြောင်းတော့တာဒီခန္ဓာပေါ်မှာခိုင်နဲ့ရဲတယ်တည်တယ်ဆိုတဲ့ကိလေသာကလည်းပြောအားနေတော့မှန်ပါလေ။ကျောင်းလို့မြတ်စွာဘုရားတိုက်တွန်းတယ်မင်းအားနေတော့အားလဲဘောင်းတာဘူးတာလေးပြင်းလေးလားလေးပြင်းလေးလားမပြတ်သီးသေးဘူးပြီတိုင်းအားလဲပြီတိုင်းအားလဲနောက်တော့ပြတ်သွားပြီးတော့ကျတော့ဟိုသေးရင်တော့တိုက်တခါတဲ့ကြက်ကြက်တိုက်သွားမြပိုးပြီးတော့ပြတ်ဟုတ်လားဟာဒါဟိုတဲကနေပြီးတော့ဝါသိသတ်လို့မှပြောတာဘိုးဗျာဒီကျတော့ဟိုတဲမှာဒီခန္ဓာကိုယ်ကဘာဝတရားတွေဒီလိုပဲဘဝလုံးသွားတော့တယ်ဒီဝဲသူလည်းသူသွားပြီးတော့နေတယ်လက်လက်ရိုက်ရိုးတာတဖြည်းနဲ့ကင်ပါများတော့လက်ရဆင်းလို့ဘုရားပြောလဲဒီနေ့လက်ရထင်သွားတာဘလောက်စားသွားတာလက်ကမနေ့ကလက်ရထင်တဲ့ဥစ္စာဘလောက်စားသွားလို့တိုင်းတောင်လို့တော့မရဘူးတဲ့မရတိုင်းလို့လက်ကစားသွားလို့လက်ရထင်တာတော့အမှန်ဟုတ်လားမိစီရဲ့ဆက်ကင်လို့ရပုတ်ပုတ်ပြတယ်ဒီကင်လို့ပုတ်ပြတယ်ဒီပိုးပြီးတော့ဒီလိုလက်ရထင်သွားတာခန္ဓာကိုယ်သဘောကိုကြည့်ကြတခက်သေးလို့မပြည့်တော့မပြတ်ပါဘူးလေ။ဘယ်ကိုကြောင်မြေဘုရားလည်းဒီကလာရဲဆိုတာသူကအကုန်ပြီ။ဟုတ်လား။မပြတ်သေးပါဘူး။ဒါမျိုးလို့ခါပိုးပြတ်ပြောင်းဆန်းဆန်းခဏခဏဘာဝတာပူလိမ့်တာ။ဆန်းဆန်းဆိုကြာကြာမျိုးခန္ဓာကိုယ်ကကိုယ်ဟာလည်းကိုယ်ကိုလေးတဲ့ပုံစံတွေသိပါတယ်။ကြာတော့တော်တော်စိတ်ပြတ်လာတဲ့ခန္ဓာကိုယ်ပဲမကောင်းပါဘူး။မကောင်းတဲ့ယူရသိရမှာဆိုတိတိစိတ်ကလည်းပဲကောင်းတာဆိုထပ်ထပ်ပြီးကြမကောင်းရဆိုသိမ့်မသိချင်ဟုတ်လားမခန္ဓာကိုယ်လည်းပြန်ကြည့်တော့အဲဒါရူပတ္တအာဒီလောရမကောင်းတာကြီးပဲစုရသဘောတရားကြီးဆိုဒါကြီးကဖျားပြီးဟဲ့တကယ်တော့မကောင်းတော့ဥသိခိုက်တယ်ရွေးပြရတာမဟုတ်တကယ်လို့ငကူမကောင်းငကူမကောင်းမဲဆက်ခါဆက်ကပြီးပြီးဆိုတော့ဒီပြရတာဒီခန္ဓာကိုယ်မကြည့်တော့ဒါပေမဲ့မကြည့်ရင်တော့မကြည့်ချင်ဘူးဒါပေမဲ့အဲဒီဖောက်ပြန်တော့မကြည့်ရင်တော့ဒီခန္ဓာကိုယ်မကြည့်ရင်ခန္ဓာကိုယ်တကယ်တော့ဖောက်ပြန်တဲ့သောတွေနဲ့အဲပန်ပြီးရတဲ့ခန္ဓာကိုယ်ပေါင်းပြမှုကိုမလို့ဒီဘုသူခန္ဓာကိုယ်မလို့ကျင်တာပဲမခန္ဓာကိုယ်တော့ငါ့ကိုယ်ပဲဒါမျိုးငါဖောက်ရဟုလားမကြိုက်တယ်ဒီလိုခွဲထုတ်လို့မရအဲ့တော့ဒီသဘောတရားတွေမလို့ယူခဲ့သွားခန္ဓာကိုယ်ကပါပေါင်းသူတော့မလို့ယူခွာသူဒီလိုဖြစ်တော့အဲ့ဒီကသင်္ကတပါရမတ်ကိုဆွလိုက်ကြဆိုလဲအာတံပရအာတံကပါရမတ်အဲပရိသဇန်ဒီတခါဒီအာဘုပက်ခန္ဓာဒီအာတံကဒီနဲ့တော့ရတာဝိပဿနာလို့အဲ့ဒါဆိုလို့အစာလေအဆုံးကြီးဖောက်ရုံမှာပါကွာအစာခန္ဓာကိုယ်ကကြည့်တယ်မင်းပါလဲခန္ဓာကိုယ်ပြောတာဖောက်ရံနေတယ်ပြည့်ဖောက်ရံလဲမင်းဘယ်လိုဖောက်ရံနိုင်လဲမဟုတ်ဘူးသူ့သဘောဝကဖောက်ရံဟုတ်လားမှန်ပါတယ်ခန္ဓာသဘောဝကဖောက်ရံလားမှန်ပါတယ်သဘောဝဘယ်လိုဖောက်ရံအမေဝန်းနဲ့ကလိုက်ရင်းနဲ့စပြီးတော့ဒီအကောင်လေးစမျိုးကြီးချတယ်ဝဖောက်ရံဟုတ်လားမှန်ပါတယ်ဘယ်လိုအမေနဲ့ဖောက်ရံတာဟုတ်တော့သဘောဝတရားဒါဟုတ်ပြီဒီသဘောဝတရားကြီးဖောက်ပြန်ပြီးတော့ဘာဖြစ်သလဲအဲကျုပ်နဲ့တူတူပါတဲ့ဥစ္စာသိတတ်တဲ့သဘောလည်းသဘောဝတရားဘလို့အမိန်လို့မသိတာဘူးသူ့လက်ကိုကအဲဟိုတဲ့ဝိဇာဏဆိုတဲ့ဝိညာဉ်ဟုတ်လားအဲဝိဇာဏဆိုဝိညာဉ်သူကသိတတ်တဲ့သဘောအာရမဏဝိဇာဏတိအထောအာယဝိသိတတ်တဲ့သူကလည်းဘလို့အမိန်နေမှာဘူးသူ့သဘောဝကိုကသိတတ်တဲ့သဘောဒါနဲ့မင်းတို့နှစ်ကောင်တွဲပြီးတော့ဒီခန္ဓာကိုဖြစ်နေမင်းတို့သဘောပြောစမ်းကျေဝဖောက်ပြန်တဲ့သဘောဖြစ်သိတတ်တဲ့သဘောဖြစ်ကျတော့ပြည့်တယ်။ဒီတတ်ခိုင်မှမှုမရှိလို့ဖောက်ပြန်ပြည့်စုံတဲ့သဘောတွေယံရူပအကျင့်ဖောက်ပြန်မှုကြီးအနိစ္စံပြည့်နေတယ်။ယံအနိစ္စံအကျင့်ဖောက်ပြန်မှုသိဖို့ကနှစ်ခုလုံးပြည့်နေတယ်။ဒါတော့မပြည့်ဘူး။ဟုတ်လား။မှန်ပါတယ်။ကျတော့ပြည့်တဲ့သဘောပြည့်တဲ့သဘောရှိတာဟာဒါကိုယ်ကသွားပြီးတော့ပြည့်တဲ့သဘောကိုကိုယ်မှတ်တာလားခန္ဓာပင်ကိုသိတာ။ပင်ကိုသိတာပါဗျာ။ဝိပဿနာပင်ကိုရှိတာလို့သဘာဝကိုရှိတာ။အဲဒီဥစ္စာအဲ့တော့ပြည့်နေတယ်ပြည့်နေတယ်ကြာကြာပြည့်တော့ဗတ်တယ်ကြာကြာပြည့်တော့မကောင်းဘူးလေညာလိုက်စံတုတ်ပါခိုးပြည့်နေတဲ့သဘောကြီးပြန်လဲကျဲဘာလို့လဲပြည့်နေလို့ကိုကျဲတာဒါသစ္စာထိုက်တယ်ဒုက္ခပြု
ပြည့်နေလို့ဆင်းရတာတပြည့်တည်းဆိုကြာကြာပြီးတော့သူ့သဘာဝကိုကြာကြာပြီးတော့မျက်စိတဲ့ဘယ်နှစ်ပြည့်နေလို့ဆင်းရတာလဲဟုတ်လားဆင်းရတာကိုကဆင်းလို့လိမ့်ရလာတာသူ့ဘယ်သဘာဝဆင်းရတာဒါပေမဲ့ဒုက္ခလို့ရှုတာလည်းပဲခန္ဓာကိုယ်ပြင်းသူ့သဘာဝဆင်းဟုတ်လားပြင်းလို့သိတာအဲ့ဒီလိုဖြစ်နေတော့အနေစာဖြစ်တယ်ပြည့်နေလို့ဒုက္ခဖြစ်တယ်ဆင်းနေလို့အဲ့ဒီပြည့်တာဆင်းရတာဒီခန္
Many a low day, go on, as you go, a low day, kill the last row. Go low day, she does, will ever. Da, probably another would be in the room. A bit with you, my mom. Sola. Go low day, behold it. The power of the house to his other another. And let that go another. The power of the other, planning a letter. Oh, my. Oh, you are not. How can the word Joe Parma for the Bawa Dia, and is that what another for it? Finally, let an old shooter. Me, what shooter was a boom, a sheet, the old three value for it. Goa, and is I hello, how be a mu yellow, Dova yellow, how be a mu yellow, another yellow, how be a mu yellow, there are no good Lula cana, the body of three boo yellula. We rather shoot the ever of Chaman, Mankan. Me, you think about all the. Never get out of a chair, la vida. A vida, diga, no. How did you tie me up what I like well of you? So, you know, tie and day, a big pedal of you. But you go. Go singing, well, you go singing, you go dying people. Go to any mother's way. Go, go then, you mother's way. Go out loud. Then I well of a boa. Then I love. My name is Susan. I love you. How about? ตนไหนกวนลงกันมายิงบ่ตัวขณะกูว่าตัวขณะกูว่าจาวเล่ปัญญาดีกว่าเยรูบาอะไรซะจอกกวนวิริณามะจัมมันติอะเยรูบาละอะไรอะเจ้าพ่อเปลี่ยนหมู่นี้เนี่ยอะไรซะจอกกวนยะเสียไปโดดะเสียเปลี่ยนวิริณามะจัมมะจาวเล่พอกเปลี่ยนเปลี่ยนนี้ได้โดดิอะยังเอรูพอกเปลี่ยนเนี่ยเป็ดเดพอกเปลี่ยนจาวเล่เปลี่ยนนี้ได้โดดิอะ รูปะอาดีโนพอกเหมือนเปโกอะดิครับมะโกบีเตะจะคันละกูคันละกูมาเป็ดว่าสายาบวยอำมาสิล่ะอะดิก็อำมาสิครับคันละสิเลยอะดิดูถ้ากูว่าชาชาไทยนี่ปุ๊ดแล้วมะโกบีล่ะมะโกบีครับมะโกเนาะคันละกูว่าสภาวะเนี่ยดิตัวกูด่าสิเลยลูก ไม่รู้โยมมันน่ะยี้ดิบ่าวเลยสภาวะสิบ่สิว่าโยมสิครับถูกล่ะสภาวะอ่ะมันเนี่ยสิว่ามันเนี่ยบ่ารู้ล่ะอดีตก็สิบ่รู้ล่ะถูกป่ะครับนี่สิว่าบ่าวเว้ยตัวสิบ่าเลยไอ้สิเอาสิตัวสิดิพอกยังบ่เป็ดสิดิแหละจำมาล่ะมาเลยเอ้อรูปะอาดีเนาะตัวสิเด้อพี่อาตาดามาพันธุ์ดีกว่ามาๆสิเลยล่ะพี่ตาอาดีเนาะตัวคันละกูพันธุ์ดีจําลง ต้องนักโทษที่ด้วยอยู่มั้ยดาวนี่ไม่รู้ดิขานากูว่าอาตาดาอาดีนัวนิกรณะต้องเก็บมาอาตาดาสิ่งศักดิ์สิทธิ์ไม่ชุบนะครับครับอาดีเลยว่าไม่ชุบนะอาดีนัวชุบนิกรณะเพอาดีนัวชุบนะนิกรณะบ่มีขึ้นครับครับอย่างนั้นขานากูว่าวิปัสสนาอลุเวท้อเหี่ยวอยู่ชุบไม่ได้ซะดิขานากูเป็นเพียงผิดแต่สภาวะเดียวอาดีนัวตีรู้ดาลูเลยอาดีนัวตีเยซีเยเล ตัวเองก็ล้วนเองก็ไปได้นิกรณะเอ้อวิญญาณเดียวมันขึ้นไปแล้วเข้าใจป่ะเข้าใจป่ะล่ะอาริโนอุตติมาสีเนี่ยสึกก็ถอดน่ะครับแต่ว่าอาริโนอุตติเนี่ยจะจะไปนิกรณะจะเข้าไปด้วยครับครับดังนั้นนิกรณะก็ถอดไม่ออกดิขันธ์ดุขก็ถอดไม่ออกขันธ์ดุขอาริโนอมันได้ปิ่นดิขันธ์ยังมีอยู่ป่ะครับ แต่เนี่ยสัพยาตาดาอนัตตาตาดาเรอะไรอนัตตาสุเรวดาอนัตตาลักษณะวุ่นนะพุทธบทนั้นเนี่ยอนัตตาลักษณะมะปาเบเนพยาปุ่นะสุดาที่เนี่ยสัพยาตาดาดิจะเกเรอนัตตาตาครับครับอะไรอย่างนี้ซะดุขอนัตตาสุเรวดาดิบ่าอนัตตาตาวนาสุร Anissa, I'll be in the Dukwa, I'll see another, I'll see you. Father, I'll be a fool, yeah, the bar. Mama.
ตะมี้ดออโซเมยะเดตะโบเดียวอโซเดเพียงแต่ตัดวาเดียวด้วยอโซเมยะเดอนัตตะลักษณะของเนี่ยก็เปียเปียบ่ได้ครับเนาะครับเนี่ยเอาไอ้ละเปียบ่ด้วยอนัตตะอ๋อเตียอาทุไปอยู่ปู่อนัตตะตะโบปู่ฟังดูเลยสูเนี่ยระกามามีบิดัวทุกข์ปรีญญาอัตตะครับครับเนี่ยบ่ได้งาอุตส่าห์เนี่ยอนิจจาระไปงามันไม่คู่กูรู้ อาตตะเดชิสกาเดชิจาทุกข์ปุญญ์ไอ้เราอาตตะเดชิสกาเดชิมันเปี่ยวเลยมันเปี่ยวเรียนเลยเป้สรุปพุทธะเนี่ยนี่มันหลุดพุทธะเนี่ยถอดอาตตะเดชิสกาเดชิจั่วถอดถูกป่ะครับมาเลยตะนี้ก็สุดยอดโลดาบาลงอาตตะเดชิสกาเดชิณะลงก็ต้องได้เฉยมาอเปรกะหลุดอเปรกะไปถูกป่ะครับมาเลยแล้วดีอยู่ในลงก็ต้องได้เฉยสรุปเป้โลเฉยอยู่เลยอาตตะเดชิมันผิดได้เฉย อาดาก็งาอนัตตาระงาอนัตตาระงาเยอะคืออคันอไขว่าตัวนั้นโหดิอ่ะจับรู้สังเขเนี่ยได้ถูกป่ะเออนี่ก็บอกว่าเมษสอพะคันละกุสภาวะอูล่ะนามเมษรูปเมษอีดาติติสสะโลดีตบอดิอ่ะคันละกุว่าดาบาเนี่ยสิเลยซะว่าดาลิขิตมาคันละกุสภาวะเนี่ยตีเลยแล้วอุสาดิโหดีสภาวะเนี่ยผ่องเปลี่ยนไปเปลี่ยนไปเลยตู้ไม่สิรู้ตีป่ะ ကျွန်တော်တည့်လို့ရပြန်ပြီးဆဲတော့သူ့ဆဲတဲ့တိုက်ကြည့်ပါအဲ့ဒီသဘောတရားတွေကဘုန်းကြီးအစူတရားဘာမှမလုပ်နိုင်တော့မလုပ်နိုင်ဘူးသိပါခန္ဓာကိုယ်လက္ခဏာကိုသိနေနေဆိုရပါလားဖြစ်ကုန်မှန်ပါဗျာကိုယ်ကရှာမလို့ဖန်တီးနေရောဟုတ်လားမှန်ပါဗျာအဲ့တော့အနတ္တဆိုတာလက္ခဏာ၃ချက်အနိစ္စဒုက္ခအနတ္တလက္ခဏာ၃ချက်ထဲမှာအနဲ့နေဆုံးသူ့ကိုအနတ္တလက္ခဏာဒုက္ခပြန်လာဒါသူ့ကိ
เออนี่ก็ผิดแต่ตัวอนัตตาโหคันเอาได้อสงไม่ได้ตะโบ้ที่เนี่ยนี่แหละโหเอออนัตตะแล้วก็เอาไปเนี่ยเปียสิบาละหละมาๆครับดาวรู้โหปาเลยอเปกกูชื่อเนี่ยอนัตตาโหครับอเปกอ่ะคันเอาว่าเป็ดแต่ตัวเทียนชื่อเนี่ยรูปปรมัตถุเนี่ยสมมุติล่ะครับ ไอ้ตัวว่าลาเกอตีได้ยังตะดิผ่องเปลี่ยนเลยสรุปว่าใส่ไปดิตรุตีติรูปอีกาผ่องเปลี่ยนเลยเด้ผ่องเปลี่ยนแล้วก็จริงจะย่อๆตะเสยตะตุงตุงเอ้อสุขใจผ่องเปลี่ยนเลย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 ก็ดีเฉยนั้นมาตุตะบาวะเด้ตรีสิติดเนาะครับตรุอ่ะจะแค่ตีอยู่เราไม่ได้อยู่หรอกเฮ้อครับตรุดีแล้วตะบาวะกูตุละขนาดกูคันนี้กะกูบ่มาตีนะกูอย่าหมด ตัวนี้เนี่ยเล่นอยู่หรอครับพอดีอ่ะตะบอดเนี่ยกินได้แต่ไม่ใช่หรอกมันกินได้มั้ยไม่ใช่ล่ะเลยตัวเราอะไรเปียกว่าอะไรเปียกน้องก็ตรงๆเล็กๆอยู่เนี่ยเนี่ยคุยล่ะเปียกเลยตัวเปียกเลยตีตัวเลยถ้าเปียกเด็ดๆๆๆตัวตะคายะตะบูงงูงูเนี่ยเปียกมาจนตัวตะเช็ดเปียกเลยรู้ดีโดนเลยเนี่ยก็เปียกเปียกตาตีหูมาลงเลยครับอ่าเนี่ยเราเปียกเราไม่รู้ครับไม่รู้ บาลีมาเลยตุ๊กตาတော့ဒီတော့အတိုင်းတာပြရမင်းတော့ဘုရားခမဲကြီးတစ်စီးခမဲကြီးတစ်စီးသာဟာကံရနေလက်ကြီးဖြောက်စနေဖြောက်ကြနေရှိတယ်ဟုတ်လားဘုရားခေါ်လာဦးတယ်မှာဒီနေ့ဘုရားလည်းပြည့်သွားတယ်အာမလေးခမဲလုံးပေါင်းနဲတာဟုတ်ကဲ့ဟုတ်လားအဲ့လိုတိုင်းမှာဆိုတယ်တိုင်းကလာပေါင်းအများကြီးပြောတာဘုရားကကိုတည်းရတဲ့ချက်ပေါ့မင်းနဲ့တင်ရမှာကိုတည်းရပြတယ်အရှင်သာသင်ပြောတယ် အမေတို့ညတော့ဘုလားကြားတယ်မိုးလေတို့တည်ရောကတွင်းလက်ကကောင်းရဲ့မော့ကြီးပါအားကျေလို့ဖွင့်တော်ဟုတ်လားတွေ့ပါရှင်ပါရှင်ပါဒါတော့ဖရားလည်းတွေ့ရတယ်တွေ့လို့မော့ကြီးလည်းတွေ့ရတယ်အဲလုံးလုံးလည်းတွေ့လို့မော့ကြီးတော့အားကျေလေးအများကြီးလို့ပြောသိကြပါရှင်ဖရားမော့ကြီးလို့မြင်နေဥစားတော့လုံးနေတဲ့သူကသိဟုတ်လားမှန်ပါပါရှင်ပါကြွားတာဒါကြွားတယ်ခန္ဓာကိုယ်သက်္ခါရတရားတစ်ခု ရောလည်းပြတ်သွားတယ်သူတို့တစ်ချက်ပြီးဘုရားကလာပေါင်းဘလို့ပြတ်သွားတယ်ဟုတ်ပါလားဟုတ်ပါဘူးလမ်းလည်းမကွာလမ်းရဲ့မဲတစ်ခုပုံလာတော့ဘဲဘုံလို့ရှိတယ်ဒီလမ်းတော့ဘုရားလည်းပြောတာပဲဒေလည်းပြောတာပဲကွာဘာမဲဘုံကြီးလည်းမြင်သွားတာပဲဘုရားလည်းမြင်လာတယ်သူကဘဲဘုံကြီးမြင်တော့ကွာတယ်ဘုရားမြင်တာကလုံးကြီးဘလောက်ကစားကြောသိတယ်အဲ့ဒါကွာပါတယ်ဒါပြတော့သင်္ခါရကိုမြင်နေကြဘုရားလည်းအရေးကလည
แต่ว่าโกดันเลิกซะรออัญญาญีตะคะเนี่ยก็ไม่มาเจริอัญญาญีกว่าเอ้อน่ะเมียมูลุลาเมนมาปุญญะเปรีอัญญาญีกว่าเอ้อน่ะพี่กูฮล่ะครับเขาขันยาผ่องเย็นเลยกว่าอัญญาญีเจรบ่อัญญาญีกว่าเอ้อน่ะพี่กูเอ้อน่ะพี่โคตรกันลงแล้วครับเออเดี๋ยวว่าอยู่ด้วยพี่กูหมดเลยไอ้เขาขันแล้วก็ตะโบดิอ่ะอ๋อดีตะโบดิเนี่ยดะลောက်ตรงขันนามาผ่องเย็นเลยเป็ดเลยกิ๊ดเลยกิ๊ดเลยเนี่ย ยืนอยู่เปลี่ยนอยู่ไม่รู้งาก็เอ๊ะอีตามมาลาวซาเวอีบ่ฮามาลีงาเวอีบ่ดีอัตตางาเนตระอัตตะบุญย่อเอ็งมาเปียวแต่แท้ๆก็อโซเมียวตัวอเมยอยู่นั่นมันมันเนี่ยว่าเปลี่ยนลูกงาดิมาโอ้ล่ะดิเปลี่ยนล่ะนี่นาร่อมั้ยไปโดมั้ยคือแม้มันเปลี่ยนมันจะจ้องมาดูแล้วไม่อยากเป็ดตัวนี้ซะเนี่ยอนัตตะสุดาอากวะอากวะตะวะนะนี่นาอนัตตะไม่เนี่ยหลุดได้มาพี่ฮู้เลยอะไรอนัตตะไอ้ตะโบบ่คิดเอา มาพิจารณาเรื่องเดียวเนี่ยพอจะฟังเราวันนี้ครับมาเลยครับมาลีเจ้าลูกข้าเราหมายดีตบอดีอะไรพี่เนี่ยอุตส่าห์ตัวเราพี่เนี่ยตอนเนี่ยมาติดเลยครับฟังเราจะเชื่อรู้ลาเลยอากูมาติดเลยลูกจังอาชีพเท่าไหร่ตั้งมาเลยเนี่ยพอจะเอารู้ดีเนี่ยเอารู้ดีเลยตบว่างาเพี้ยฟังเราลูกติดแล้วเนี่ยพอจะดีลูกติดเลยเนี่ยมึงเนี่ยเนี่ยอันนั้นเราติดอยู่ตัวเนี่ยพอจะดีสำหรับเราเนี่ยก็พออะไรอันนั้นเราติด เอาอันนั้นจะเล่นกันเอาวินาอันนั้นจะเล่นกันมาป่ายันโตโทรบาร์นับปัญญาดีพยาบุญเนี่ยพยาบาลอะไรรู้มันดูเทียนเชียวมาดีกว่าเอาล่ะใช่ไหมแต่เรื่องนั้นมาปรมาจารย์เดียร์เนี่ยโลกมาตีเสียสิพยาโมบุญเนี่ยเขาว่าสิจะเที่ยวไปเราบ่พยาบุญมาเสียสิเดียร์เอาล่ะที่ปรมาจารย์เดียร์สิเดียร์มาหูพยาโมบุญเนี่ยสิตีนามาดีสิตีนามาไม่รู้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  เออจุดว่าเมื่อสิบเอ็ดลูกไม่อยากพูดเออเขาก็รู้ที่เมื่อสิบเอ็ดตาตราดูว่าที่เจ้าดีสิ่งที่รู้อยู่เลยลาลิจิอาชุกเดมตามอาชุกเดบุกุลที่อะไรเนี่ยไม่บอกอ่าอาวิสาวะอาวิเนี่ยมาตาตราสิไอ้ก็ไอ้ที่อาตาตราเพียงที่เรื่องที่ดีดีขนาดว่าอามาลูกอามาได้ที่เรื่องที่ไม่มีลงมาประโยคอะไรพันธุ์ที่อยู่อะไรตบเดียมมาห้องเดียดที่อะไรเมื่อสิบเอ็ดตาตรามาเป็นกูดี โอ้ฮากูดีอะไรอาจารย์อานนท์น่าท้อสุดเลยอาจารย์น้ำมาดูดมาสุดเลยกูอามาในวิ่งอะไรดีจำบุญชีบาลาสุดเลยดีเอาตัวเรา